ଇଚ୍ଛା ହଉଥିଲା ଆଉ ଟିକେ ଖାଇବାକୁ, ହେଲେ ପେଟଟା ତ ସବୁବେଳେ ଭର୍ତ୍ତି ହେଇକି ରହୁଛୁ, ମୁଁ କ'ଣ ଖାଇପାରୁଛି? ଇଏ ମୁଁ ଯେତେବେଳେ 30-35 ବର୍ଷର ଟୋକା ଥିଲି, 4-5 କେଜି ଚୁଡ଼ା ପୁରା ଭସ୍ମ କରୁ ଏସ୍, ମୁଣ୍ଡଟା କ'ଣ ଏମିତି ଚକର କାଟୁଛୁ ରେ ଭାଇ? ହେଲେ ଏମିତି କ'ଣ ଲାଗୁଛି ମୋତେ? ଆରେ ମୋ ଖାଇବାର କିଏ ବିଷ ଫିଷ ଦେଇଦେଲା ନା କ'ଣ? ଏରେ ନା ରେ ନା ରେ, ମୁଁ ଟିକେ ବଞ୍ଚିବାକୁ ଚାହୁଁଛି ରେ। ଆରେ ମୁଁ ବଞ୍ଚିଛି କେବଳ ଖାଇବା ପାଇଁ। ଆରେ ଜୀବନଟା କିଛି ନାହିଁ ରେ, ଖାଅ ପିଅ, ୱେଷ୍ଟ କର, ଆରାମ କର। ଏରେ ମୋତେ କ'ଣ ଏମିତି ସବୁ ଦେଖାଯାଉଛୁ? ଦୁଲଦୁଲା ପୋକ ବାହାରିଲାଣି ମୋ ଆଖିରୁ। ଏରେ ମୋ ଦେହଟା କ'ଣ ହେଇଯାଉଛି ରେ? ଚାଲିଗଲା ନା କ'ଣ? ର ମୁଁ ଦେଖିଲ ବୁଢା କଟିଗଲା ବୋଧେ। ନାଇଁ ବା, ବୁଢାକୁ ମୁଁ 4 ନିଦ ବଟିକା ଚୁଡ଼ା ଘଷାରେ ଗୋଳେଇକି ଦେଇଦେଇଛି, ବୁଢା ସେୟାକୁ ଖାଇକି ବେହୋସ ହେଇଯାଇଛି। ଆଇ ଏଇଟା ସୁବର୍ଣ୍ଣ ସୁଯୋଗ, ଏଇ ସମୟରେ ବାପାକୁ ମଶାଣିକି ନେଇଯିବା, ପେଟ୍ରୋଲ ଢାଳିକି ପୋଡ଼ିଦେବା। ତାହେଲେ ଡେରି କାଇଁ କରୁଛ? ଧର ବାପାଙ୍କୁ ଧର। ଶୁଣ, ତମେ ଆଗେ କାନ୍ଦ, ତମେ କାନ୍ଦ, ମୁଁ ଯାଉଛି ଗାଁ ସାରା ଲୋକ ଖବର ଦେଇଦେଉଛି, ବୁଝିଲ କି? ତମେ କାନ୍ଦ। କାନ୍ଦିବି କେମିତି? କାନ୍ଦିବି? ସମସ୍ତେ ଯେମିତି କାନ୍ଦନ୍ତି, କାନ୍ଦିବ କେମିତି? କାନ୍ଦିବ କେମିତି? କାନ୍ଦିବି? କାନ୍ଦ ମାନୁ ନା? ହଉ ନାଇଁ, ଲୁହ ଗଡ଼େଇ କାନ୍ଦୁନା। ଲୁହ ଲୁହ କାହିଁ, ଲୁହ କାହିଁ? ବାପା କ'ଣ ସତରେ ମରିଛନ୍ତି ଯେ ମୁଁ ବାହାରିବ ମୋର? ଏଇ ଲୁହ ଗଡ଼େଇକି ନ କାନ୍ଦିଲେ ଗାଁ ଲୋକ ଡାଉଟ୍ କରିବେ, ପୋଲିସ ପାଖରେ ଆମେ ଆରେଷ୍ଟ ହବା। ଆଉ ଲୁହ ଗଡ଼େଇ କାନ୍ଦ ନା? ନା, ମୋର ବାହାରୁନି। ବାହାରୁନି? ବାହାରୁନି। ରୋଦା ବାଟ ଅଛି ରୋଦ। ଟିକେ ଟିକେ ମାକେ ପଡୁଛି। ଫାଷ୍ଟ ଫାଷ୍ଟ ପଡିବ, ତାପରେ ବାହାରିବ। ମୁଁ ରେଡି ହେଇଯିବ। ମୋ ବାପା ମରିଯାଇଛି, ମୁଁ କାନ୍ଦୁଛି, ତୁ କାଇଁ କାନ୍ଦୁଛୁ? ଇଏ କାଇଁ କାନ୍ଦୁଛୁ? ତୁ କାଇଁ କାନ୍ଦୁଛୁ? ତୁ କମେ କାନ୍ଦୁଲୁ? ମୋ ବାପା ମରିଯାଇଛି ବୋଲି ମୁଁ କାନ୍ଦୁଛି। ଆଉ ମୁଁ ଆସି ଦେଖିଲା ତମେ ଦୁଇ ଜଣ ଯାକ କାନ୍ଦୁଛ, ମୁଁ କହିଲି ମୁଁ ଆଉ କହିବି ଫାଙ୍କା ଠିଆ ହେବି, ମୁଁ ଯାଉଛି କାନ୍ଦିବି। ଶୁଣୁ ଶୁଣୁ, ଚାଲ ଗୋଟେ ଡିଜାଇନ୍ରେ ଆମେ ଦୁଇ ଜଣ ଯାକ ମିଶିକିରି କାନ୍ଦିବା। ଆମେ ଏକା ଗାଁରେ ଘର କରିକି ଅଛେ, ତୋ ବାପା କିଏ? ମୋ ବାପା କିଏ? ତୋ ବୋଉ କିଏ? ମୋ ବୋଉ କିଏ? ତୋ ଭାଇ କିଏ? ମୋ ଭାଇ କିଏ? ତୋ ଭାଉଜ କିଏ? ମୋ ଭାଉଜ କିଏ? ତୋ ସ୍ତ୍ରୀ କିଏ? ମୋ ମାଇଫ କିଏ? କଣ କହିଲା ସେ? ମେ ଇଏ ମୋ ସ୍ତ୍ରୀକି ତୁ ମାଇଫ କରିସାରିଲୁଣି? ମୁଁ ବାହା ହେଇଛି ମାନେ ସେ ମୋ ସ୍ତ୍ରୀ? ବେ ତୁ ତାକୁ 2 ହେଲା ବାହା ହେଇଛୁ, ତା ସାଙ୍ଗରେ ପୁରା ଆମର 8 ବର୍ଷର ରିଲେସନ। ମୋ ମୁଣ୍ଡ ଠିକ ନାହିଁ, ଏଠୁ ପଳେଇ ଯା,
ମୋ ବାପାଙ୍କୁ ମଶାଣିରେ ପଡ଼ିକି ଆସିସାରିଲା ପରେ ମୁଁ ଚଉଠି କରିବି। କ'ଣ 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 ଦି ମାସ ତୋର ବାହାଘର ହେଲାଣି ଏପର୍ଯ୍ୟନ୍ତ ତୁ ଚଉଠି ଦି ମାସ ବାହାଘର ହେଲାଣି ଏପର୍ଯ୍ୟନ୍ତ ତୁ ଚଉଠି କରୁନୁ। ଏ ମୋତେ ଲାଗୁଛି ଅନେଲୁ ତୁ ଶଳା ଭଲ ଚଉଠି ମିସ୍ତ୍ରୀ ନୁହଁ। ମୁଁ ଭଲ ମିସ୍ତ୍ରୀ, ମୁଁ ସାରିଦେଇଛି। ସୁନ୍ଦରୀ ସାଙ୍ଗେ 8 ବର୍ଷ ରିଲେସନ ଭିତରେ ମନେ ମନେ 80 ଥର ଚଉଠି କରିଛି। 80 ଥର ମନେ ମନେ ତତେ ମୁଁ ଜେଲ୍ ପଠେଇବି। ଜେଲ୍? ଜେଲ୍ରେ ମୁଁ ଛାଡ଼ିବି ନା କ'ଣ? ବା ସୁପ୍ରିମକୋର୍ଟ ଏବେ ଅର୍ଡ଼ର ଦେଇଥିଲା ଜେଲ୍ ଭିତରେ ରୋମାନ୍ସ ହବ, ସେମିତି କନେଷ୍ଟବଳ ତାଙ୍କୁ ଗୋଟେ ଗୋଟେ ଚଉଠି କରେ ନାହିଁ। ଚଉଠି କଲେ ଜେଲ୍ ଯିବାକୁ ପଡିବ? ନାଇଁ ନାଇଁ, ତା ବାଟ ଅଛି। ବାଟ କ'ଣ? ପୋଲିସ ଆଗରେ କହିବି ମୋ ବାପାକୁ ଚୁଡ଼ା ଘୋଷାରେ ତୁ ବିଷ ଦେଇକି ମାରିଛୁ। ପୋଲିସ ତ ତୋତେ ଜେଲ୍ ପଠେଇବ। ମୁଁ ଶୁଣୁ, ତୁ ଯାହା କହିବୁ ତୋ କଥା ମୁଁ ମାନିବି, ସେମିତି ଗାଁ ସାରା ଲୋକଙ୍କୁ କହିବୁ ମୋ ବାପା ମରିଯିବୁ। ହଁ ହଁ, ମୁଁ ଯାଇକି ଯାଉ ଗାଁ ଗାଁ ସାରା ଲୋକଙ୍କୁ କହୁଛି, କୋକେ ଫୋକେ ନେଇଯାଉଛି, ବୁଢ଼ାଙ୍କୁ ନେଇକି ପୋଡ଼ିଦେବା। ଶୁଣୁ କଥା, କିନ୍ତୁ ତୁ ପୋଲିସ ଆଗରେ କହିବୁନି। ନା ନା, ମୁଁ ପୋଲିସ ଆଗରେ କହିବି। ତୁ ଆଉ କାହା ନେନେ? ତୁ ତା ପାଖକୁ ଧରିବୁନି ତାକୁ। ଶୁଣୁ, ବୁଢ଼ା ମଲା ଗଲା, ଏଇଟା ସଳା ଧଇଁଟା ବାଗ ମିସ୍ତ୍ରୀ ନୁହଁ। ମୁଁ ଆସିକି ଦେଖିବି କେମିତି ଡିଜାଇନ ଚଉଠି କରିବ। କ'ଣ କହିଲା ବି ସେ? କ'ଣ କହିଲ? ମୁଁ ତାକୁ କହିଲି ମତେ ଝାଡ଼ା ଲାଗିଲାନି, ତା ପାଇଖାନାଟା କୋଉଠି କହିଲା? ପାଇଖାନା ପାଇଁ ଆମ ଘରେ ମହାଭାରତ ଚାଲିଛି, ପାଇଖାନା ଆମର ସେଇଥିପାଇଁ। ଯା ରେ ବୁଢ଼ ଯା, ମଶାଣିରେ କିଲେ ମାଉଁସ ନେଇ ଥୋଇଦେଇ ଆସିବି, ସେଇଆକୁ ସବୁବେଳେ ଦେଇକି ଫୁଦବୁ ଯା। ସବୁବେଳେ କ'ଣ ଖାଲି ଖାଇବ ଖାଇବ? ଦି ମାସ ହେଇଗଲା ଚଉଠି ହେଇଗଲା, ଶାଗୁଆତି ଖାଇବ, ମଟନ ଖାଇବ, ବିରିୟାନି ଖାଇବ, ପାପଡ଼ ଛାଣିକି ଦିଅ ଖାଇବି। ଦି ମାସ ହେଇଗଲା ଚଉଠି ହେଇପାରିଲାନି ମୋର, ସିଏ ରେଡ଼ି ଆଉ ଦେବକା ଏକଦମ। ମଶାଣୀ ସରଞ୍ଜାମ ନେଇକି ଆସେ, ତୁ ଯା ଗାଁରୁ କିଛି ଲୋକଙ୍କୁ ମଶାଣୀ ପଠେଇଦେବୁ। ତମେ ଗୋଟେ କାମ କର, ଗୋବର ପାଣି ଟିକେ ବାଲ୍ଟିଏ କର, ନଚେତ କାଦୁଅ ଫାଦୁଅ ପକେଇ ପାଣି କରିଦେବି, ନହେଲେ ପାଇଖାନା ଟାଙ୍କି କୋଉଠି ଦେଖିବୁ କାହାର ପାଣି ପାଣି ଫାଣି ନେଇ ଆସିବୁ। ଶୁଣୁ ଶୁଣୁ, ଶୀତ ଟାଇମ୍ ଯୋଡ଼ା କ୍ୱାଟ ଆଣିବୁ, ନହେଲେ ଟୋକା ଆଉ ମଶାଣୀରେ ସେ କାମ କରିପାରିବିନି। ଶୀଘ୍ର ଯା, ଶୀଘ୍ର ଯା, ଚଉଠି କରେଇଦେବୁ। ସାଙ୍ଘାତିକ ଜନ୍ତୁ ବେ, ମୁଁ ବଞ୍ଚିଛି, ମତେ ନେଲେନି ମଶାଣିକି ପେଟ୍ରୋଲ ଢାଳିକି ପୋଡ଼ିକି ମାରିଦେବେ। ବାରେ ପୁଅ ବା, ଏରେ ପୁଅ, ତୁ ଦଣ୍ଡାବାଳୁଙ୍ଗା ହେଲେ ମୁଁ ଡାହାବାଳୁଙ୍ଗା, ତୁ ଡାଳି ଡାଳି ଗଲେ ମୁଁ ପତ୍ର ପତ୍ର ଯାଉଛି, ଖାଲି ଅପେକ୍ଷା କର ମୁଁ କ'ଣ କରୁଛି ଦେଖ। କାମ ଯେତେ ଶୀଘ୍ର।
राम सत्य है राम नाम सत्य हरि नाम सत्य राम तो धनवा हां तो बापा टा कोता हल्का लागछ कि रे बेसे मरी हिच कोन ओजन लागियो तू जो जंतु ताको 15 दिन हला खाया उदन ता पवन फोन सब हार जाइछ राम नाम सत्य है हरि नाम सत्य राम नाम सत्य सेठी ठिया हुआ ओ काले से लगबे ना मु टिके सेस टाइम रे बापा को मुंडिया मारी दे सोना मते लागछ फिल्म देखि गला ओले आछु छ कोन हाय हे बा बापा को गोडो मिलुनी गोडो मिलुनी ता मुंडे रे मुंडिया मारे गोड़ो मिलू ना बापा कौन अंडा राम नाम सत्य राम नाम गोबर पानी पकाउछु ना रेकर्ड डांस करछु नी हेलो बोपा केते खुशी हां बोपा को पुड़ी के मार देबा गुटे टेंशन जुओ बोपा बंची थुबे जे खाइबा को मागिबो अरे पुओ तो पाखरे मु की दोष करतिली रे अरे तते जन्म कली बड़ कली पाठ पढ़ैली बाहा करैली माइपो आल्लु सेसरे घटा हेबो दिजन जा कमिसी मते जियंता फुड़ी देबा को मसाणी को नै गेलो नी बारे पुओ बा हो जा हौ रे पुओ कम खंडे तू करू ना अरे तुम पाखे बुढ़ाटा कि दोष कर ना बुढ़ाटा अधिका दीटा खाऊला अरे मो कमाणी मु खाऊ तुम्हें तो घर जाए दीज जाक आज पर्यटन टाटे रोजगार कर पार्लि ना आउ खाइबी कौन पेट पूरी गला आज ठू मु खाइबा छाड़देली आउ खाइबी ना ना गोटे टेनसन बुढ़ाटा गोटे टेनसन जा बापा जो सिंधुक टा रखी सिंधुक भांगा सुंदर शीघ्र आई पल मोर दरकार ना तु तोर चौठी कर बापा मुकमे जाऊ भोक लगी भूत होती खाई बापा ठीक मरीच भूत मुझे संगे संगे छड़े जा देख जा दौड़ी पड़ा गोड़ेब मार दौड़ी पड़ा गोड़े शुण तमें जा तुम ना गुणमती बो मुंडिया मार बोली के अंडाणु तेल छाटे जा ना जा देख जा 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 मोर दौड़ी पड़ा गोड़े दौड़ी पड़ा भूत छड़ा मंत्र मुझे मशाणी मो घर मुझे भूत फुटबॉल खेलु टिके रय थर मुझे चेक कर लेडीज भूत ना जेन्ट्स व्यस्त ना हाँ जय ये चेक कर
ये मारो खा, ये खाइयो, ये खाइयो, ये खाइयो। ना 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 मु क्लियर है गले ता ओनली फॉर अंडीरा अंडीरा व्यस्त ना सला मु जज तेलुगु पाठ जान थला नेलु दी पद जान छे मिते फुंकी देपी ताको भस्म कर दे व्यस्त काई रह बेबे शीघ्र चुका मु सारो जिन भूत पळू किन ओम टेंगेस्नार गेंजेस्नार फोरेस्नार पेलेस्नार तारेस्नार नार नार बोली कहरा गेश्वर पार्वती गोर कोटी कोटी ओम टकरो ओम टकरो ओम टकरो सुंदरी सुंदरी किए तो बापा बे बापा तुम्हें बंची छ केड़े सुंदरिया पुओ तू केड़े योग्यवान पुओ अरे बोपाटा दीटा अधिका खाऊला बोली तुम्हें घटा मेप दीज ये जीवंत बापटा को लेकिन मो सामने पेट्रोल ढाली की पड़ी चल बा रे पु बा तुम दीज ना आज मु थाना एफआईआर करी तुम्हें दीज जाक जेल भितर रणा पेली बे कांदुचु ना हसुचु बे तो कांद तो मु कहीं जानपरुनि बाप बा रे बा वंशनाश बेले घोड़ा महत्व जन्म उठे हाँ तो गोड़ धरिक उठेबी ना योग्यवान पुह तू छी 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 तो माँ पेटर मलु नहीं तमें तुम बापा पाखे रुह मो बाप घर चली जाऊ बहु तू कुआडे जीव अरे तते परा बाहा करी बहु करी आनी तू जीव कुआडे तू यही घरे रहिबु अरे सबु कोलीरो मूल हला पायखाना मु तुमको कथा देली ए घरे पायखाना हब हला ए घरे मु पायखाना करी ए घरे पायखाना हब तुम्हें घटा हगब चतुर्थी कर मत पाँच सतटा नाति नातुणी दब मुझे खेल मुमको कथा देली आज घरे पायखाना हम आम घट दिज मेचा मेचा हगल से सरकार बड़ बड़ अक्षर कांथर लिखिंट परेश सुरक्षा जीवन रक्षा